ໂອ້ຍ ຂ້ອຍບໍ່ຢາກເມືອແລ້ວ ເມືອລາວນະ ຂ້ອຍບໍ່ຢາກເມືອ ຂ້ອຍຢາກຢູ່ເມືອງປະເທດໄທ ຢາກຕາຍຢູ່ໄທ ຂ້ອຍນະ ຢາກຢູ່ປະເທດໄທ ຢູ່ປະເທດໄທນະອຸດົມສົມບູນ ຍ່າງກະໃສ່ເກີບຢ່ອງແກລັບແກລັບແກລັບ ຍ່າງໄປນາກະປູທາງຢາງ ສະບາຍສະບາຍ ບໍ່ໄດ້ຢຽບຮອດຂີ້ດິນ ວ່າແຕ່ຊື່ເທາະ ຍ່າງນີ້ໃສ່ເກີບຢ່ອງແກລັບແກລັບໄປໂລດ ສະບາຍສະບາຍ ທາງໄປໄຮ່ໄປນາກະໄດ້ ຊື້ຢູ່ຊື້ກິນກະບຶດບໍ່ຢາກ ອີ່ຫຍັງກະໄດ້ ອຸດົມສົມບູນອີ່ຫຼີຫຼໍ ຂອງກະຖືກ ຂ້ອຍເມືອລາວຍາມໃດນະ ເວົ້າອີ່ຫຼີ ຂ້ອຍຖືເງິນໝື່ນເງິນແສນເມືອນະ ບໍ່ໄດ້ຍັງ ກ້ຽງຕັບມາແຕ່ໂຕ ເມືອຍາມໃດຫອບຂອງເມືອ ບັດມານະມາແຕ່ໂຕ ລົ້ນໂຈນ ເງິນກະຮອດຊິບໍ່ມີ ເວົ້າກະເວົ້າເຖາະ ຄັນຂ້ອຍມາທຳງານຢູ່ປະເທດໄທນະ ຈ້າງຂ້ອຍກະບໍ່ມີເຮືອນມີຊານຢູ່ ເວົ້າອີ່ຫຼີເຖາະ ຂອງແນວວ່າຊື້ຢູ່ທາງອັນໄທນີ້ 20 ບາດ ໄປຊື້ຢູ່ພຸ້ນນະ 40 ບາດພຸ້ນນະ ແພງຊິຕາຍ ໂອ້ຍ. ຄົນລາວເນາະ ມາເຮັດວຽກຢູ່ໃນປະເທດໄທ ພີ່ນ້ອງເອີຍ ຂໍຕາຍຢູ່ໃນແຜ່ນດິນໄທ ຂໍຕາຍຢູ່ໃນປະເທດໄທ ຊິບໍ່ຂໍຕາຍໃນປະເທດລາວ ບໍ່ຍອມຕາຍຢູ່ໃນປະເທດຂອງຕົວເອງນະ ພີ່ນ້ອງນະ ຂໍຕາຍຢູ່ໃນແຜ່ນດິນໄທນະ ພີ່ນ້ອງ. ກາບສະບາຍດີ ສະຫວັດດີຄັບຜົມ ພໍ່ແມ່ພີ່ນ້ອງເໝິດສູ່ຜູ້ສູ່ຄົນຄັບຜົມ ມາພົບພໍ້ກັບວິນບ່າວລາວຄົນເກົ່າຄົນເດີມອີກແລ້ວ ພີ່ນ້ອງເອີຍ. ທັກທາຍສະບາຍດີລຸງປ້ານ້າອາຢູ່ຕ່າງປະເທດ ຫຼືວ່າຢູ່ຝັ່ງໄທຝັ່ງລາວເນາະ ພີ່ນ້ອງເນາະ ທີ່ຄອຍຕິດຕາມວິນບ່າວລາວມາຕະຫຼອດເນາະ ພີ່ນ້ອງເນາະ. ຂໍຂອບອົກຂອບໃຈຫຼາຍໆ ພີ່ນ້ອງເອີຍ. ພີ່ນ້ອງ ມື້ນີ້ກະບ່າວວິນມີເລື່ອງລາວທີ່ຢາກມານຳສະເໜີໃຫ້ທ່ານຜູ້ຊົມມາຮັບຟັງນຳກັນ ພີ່ນ້ອງກະຟັງແລ້ວກະອອກຄວາມຄິດເຫັນຊ່ອຍກັນແດ່ເດີ ພີ່ນ້ອງເດີ. ຄລິບນີ້ເປັນຄລິບຂອງສາວລາວເນາະ ພີ່ນ້ອງ ມາເຮັດວຽກຢູ່ໃນປະເທດໄທ ພີ່ນ້ອງເອີຍ. ແລ້ວເພິ່ນກະໄດ້ເວົ້າວ່າ ຊິບໍ່ຍອມກັບບ້ານ ຈະເປັນຍັງໄງກໍຈະໄມ່ຍອມກັບປະເທດລາວນະຄັບ ຂໍຕາຍຢູ່ໃນແຜ່ນດິນໄທນະຄັບ ຂໍຕາຍຢູ່ໃນເມືອງໄທນະຄັບ ເພາະວ່າຢູ່ເມືອງໄທຈະເລີນ ທຳອະໄລກໍສະດວກ ກັບຂ້າວກັບນ້ຳກໍຖືກ ເງິນກໍມີໃຊ້ນະຄັບ. ຊິໄປໄຮ່ໄປນາຈັ່ງຊີ້ກະພີ່ນ້ອງ ເພິ່ນວ່າມີຖະໜົນລາດຢາງ ມີຖະໜົນປູຄອນກຣີດ ອອກໄຮ່ອອກນາກະ ຢູ່ປະເທດໄທນີ້ໃຊ້ຊີວິດແບບສະບາຍ ບໍ່ຕ້ອງຢຽບຕົມ ບໍ່ຕ້ອງຢຽບຂີ້ດິນ ອອກໄຮ່ອອກນາກະ ໄປຕາມຫົນທາງ ເພິ່ນວ່າສະດວກ ຈະເລີນກວ່າປະເທດລາວອີກ. ຂໍຕາຍຢູ່ໃນແຜ່ນດິນໄທ ແລະ ຊິບໍ່ຍອມກັບບ້ານ ບໍ່ຍອມຕາຍຢູ່ໃນແຜ່ນດິນລາວ. ແລ້ວສິ່ງທີ່ລາວເວົ້າອອກມາເນາະ ແລ້ວບັດນີ້ມີຄົນລາວເຮົາບາງກຸ່ມ ຫຼືວ່າບາງຄົນເນາະ ອອກມາດ່າ ອອກມາດ່າສາວລາວຄົນນີ້ ເປັນຫຍັງຕ້ອງລືມບ້ານເກີດຂອງຕົວເອງຫັ້ນນະພີ່ນ້ອງ. ຈາກຄົນລາວເຮົານຳກັນອອກມາຕອບໂຕ້ ອອກມາດ່າ ໄມ່ພໍໃຈສາວລາວຄົນນີ້ທີ່ພູດອອກມາວ່າ ຂໍຕາຍຢູ່ໃນແຜ່ນດິນໄທ ທຳໃຫ້ຄົນລາວບາງກຸ່ມ ຫຼື ຫຼາຍໆຄົນອອກມາຄອມເມັນດ່າ ໄມ່ພໍໃຈສາວລາວນະຄັບ. ແຕ່ສຳລັບຜົມແລ້ວ ຜົມຄິດວ່າ ການທີ່ຄົນເຮົາຕັດສິນໃຈເນີ້ຍ ມັນບໍ່ກ່ຽວກັນກັບຄົນອື່ນຫຼອກນະ. ມັນຢູ່ທີ່ວ່າເຮົາຢູ່ທີ່ໃດແລ້ວມັນມີຄວາມສຸກ ຢູ່ທີ່ໃດແລ້ວມັນສະບາຍ. ເຮົາຈະຢູ່ປະເທດໃດກໍໄດ້ທີ່ແບບວ່າເຮົາຢູ່ໄດ້ໃຊ່ໄໝ? ເຮົາທຳງານໄດ້ແລ້ວມີຕັງ ເຮົາກໍຢາກຢູ່ໃຊ່ໄໝ? ປະເທດທີ່ມັນມີເງິນເຍອະ ເຮົາກໍຢາກຢູ່. ໄມ່ມີໃຜຫຼອກທີ່ແບບວ່າຢາກເຈີກັບຄວາມທຸກຄວາມລຳບາກ. ທຸກຄົນກໍຕ້ອງເລືອກທາງທີ່ດີໃຫ້ຕົວເອງຢູ່ແລ້ວ ເໝືອນກັບສາວລາວຄົນນີ້. ແຕ່ສຳລັບຜົມນະ ຜົມຄິດວ່າເຂົາກໍໄມ່ຜິດນະຄັບ ທີ່ເຂົາພູດອອກມາ. ເຂົາບອກວ່າ ເປັນໄງກໍຂໍທຳງານທີ່ເມືອງໄທ ຂໍຕາຍທີ່ເມືອງໄທ. ມັນກໍເປັນເລື່ອງຂອງເຂົາເນາະ ມັນກໍເປັນຊີວິດຂອງເຂົາຢ່າງເນີ້ຍ ເຮົາໄມ່ມີການໄປຕັດສິນຂອງເຂົາ. ເຂົາຢູ່ເມືອງໄທ ເຂົາກໍທຳງານໄປນະ ເພາະເຂົາໄມ່ໄດ້ທຳອະໄລຜິດກົດໝາຍຢ່າງເນີ້ຍ. ຄົນເຮົາມັນກໍຕ້ອງເລືອກອະນາຄົດຂອງຕົວເອງໃຊ່ໄໝ? ເພາະຕອນເຮົາຢູ່ບ້ານ ເຮົາກໍໄມ່ມີອະໄລທຳ ໄມ່ມີງານທຳຢ່າງເນີ້ຍ ເຮົາກໍລຳບາກ. ພໍຢູ່ເມືອງໄທ ເຮົາກໍມີກິນມີໃຊ້ຢ່າງເນີ້ຍ ໄປໃດມາໃດກໍສະບາຍນະ ສຳລັບຄວາມຄິດເຫັນຂອງຜົມນະຄັບ. ແຕ່ສຳລັບຄົນອື່ນເນາະ ຊິຄິດເຫັນຈັ່ງໃດພີ່ນ້ອງເອີຍ ກໍໃຫ້ທຸກຄົນເມັ້ນເຂົ້າມາຊ່ອງວິນບ່າວລາວເນາະ. ແລ້ວກະຄົນເຮົານະພີ່ນ້ອງນະ ຕອນເຮົາຊິເລືອກອະນາຄົດຂອງຕົວເອງນະ ເຮົາຕ້ອງຄິດດີໆເດ້ພີ່ນ້ອງເອີຍ. ຂ້ອຍເອງກໍບໍ່ເຂົ້າໃຈຄືກັນພີ່ນ້ອງ ເປັນຫຍັງຄົນລາວເຮົາຕ້ອງບໍ່ພໍໃຈກັບສິ່ງທີ່ຄົນໃດຄົນໜຶ່ງເລືອກ. ອະນາຄົດຂອງຕົວເອງ. ເປັນຫຍັງຄົນລາວຄືບໍ່ພໍໃຈ? ເປັນຫຍັງຄົນລາວເຮົາອອກມາຕອບໂຕ້ເນາະ ພີ່ນ້ອງ? ພີ່ນ້ອງຄິດເຫັນຈັ່ງໃດ ພີ່ນ້ອງ ໃນຄລິບນີ້ ກໍໃຫ້ພີ່ນ້ອງເມັ້ນເຂົ້າມາເນາະ ພີ່ນ້ອງເນາະ, ອອກຄວາມຄິດເຫັນຊ່ອຍກັນ ພີ່ນ້ອງເອີຍ ວ່າສາວລາວຄົນນີ້ເວົ້າຖືກຫຼືຜິດ ໃຫ້ພີ່ນ້ອງຕັດສິນໃຈ ໃຫ້ພີ່ນ້ອງອອກຄວາມຄິດເຫັນຊ່ອຍໆກັນໄປ ພີ່ນ້ອງ ເຮົາຄົນລາວນຳກັນ. ແຕ່ສາວລາວຄົນນີ້ເຂົາພູດເຕັມປາກເລີຍນະວ່າ ເປັນໄງກໍຈະໄມ່ຍອມກັບບ້ານ ເປັນໄງກໍຈະໄມ່ຍອມກັບປະເທດ ຂໍຕາຍຢູ່ໃນແຜ່ນດິນໄທນະຄັບ ຂໍຕາຍຢູ່ໃນເມືອງໄທນະຄັບ ທຳມາຫາກິນຢູ່ໃນແຜ່ນດິນໄທນະຄັບ ຈາກປາກສາວລາວຄົນນີ້ເນາະ. ແຕ່ອາດສິ່ງນີ້ຫຼືເປົ່າ ທຳໃຫ້ຄົນລາວເຮົາໄມ່ພໍໃຈນະ ບາງຄົນກໍໄມ່ພໍໃຈ ອອກມາດ່າ ອອກມາດ່າແກນະ ອອກມາດ່າພີ່ເຂົາ ໄມ່ຮູ້ຈະດ່າໄປທຳໄມນະທຸກຄົນ. ຄົນເຮົາມັນຂໍເລືອກທາງທີ່ດີ ໃຫ້ຊີວິດຕົວເອງດີຂຶ້ນ. ໄມ່ມີໃຜຫຼອກທີ່ແບບຢາກລຳບາກເນາະທຸກຄົນ. ປະເທດໄຫນ ບ້ານໄຫນທີ່ເຮົາໄປແລ້ວເຮົາໄດ້ຕັງ ໄດ້ເງິນ ຊີວິດດີຂຶ້ນ ເຫັນເປົ້າໝາຍ ມອງເຫັນອະນາຄົດຂອງຕົວເອງ ເຮົາກໍຢາກຢູ່ໃຊ່ໄໝທຸກຄົນ? ໄມ່ໃຊ່ວ່າແຄ່ຊາວລາວຫຼອກນະ ຜົມເອງ ຜົມກໍຢາກຢູ່ເໝືອນກັນນະ ຖ້າເປັນໄປໄດ້ອະ ກໍຢາກຢູ່ຕະຫຼອດຊີວິດນະ ຖ້າເປັນໄປໄດ້. ຈິງໆ ເມືອງໄທເນີ້ຍ ຜົມຮັກເມືອງໄທນະຄັບ ເພາະວ່າທຳງານທີ່ເມືອງໄທມັນໄດ້ເງິນເຍີະກວ່ານະ ພີ່ນ້ອງນະ ໄດ້ເງິນເຍີະ ແລ້ວກໍທຳໃຫ້ຊີວິດຂອງເຮົາເນີ້ຍດີຂຶ້ນ ມີກິນມີໃຊ້ ມີຕັງໃຊ້ທຸກເດືອນນະຄັບ ແລ້ວກໍມີຕັງໂອນໃຫ້ພໍ່ແມ່ທາງບ້ານນະຄັບ ກໍເລີຍທຳໃຫ້ພວກຜົມເນີ້ຍຜູກພັນກັບປະເທດໄທ ຮັກປະເທດໄທມາກຂຶ້ນນະຄັບ ຮັກຄົນໄທ ຮັກແຜ່ນດິນໄທນະຄັບ ເພາະວ່າເຕີບໂຕມາກໍມາທຳງານທີ່ເມືອງໄທເນາະ ໄດ້ເງິນຈາກປະເທດໄທນີ້ແຫຼະ ສ້າງບ້ານ ຊື້ໄຮ່ຊື້ນາ ຊື້ທີ່ ຊື້ສິ່ງຂອງບາງຢ່າງໄວ້ເປັນຂອງຕົວເອງນະຄັບ ກໍມາຈາກປະເທດໄທນະຄັບ. ຄົນເຮົາອະ ທຳໄມ ມັນຜິດດ້ວຍເຫລອວ່າເຮົາຢາກຢູ່ປະເທດນີ້ ຢາກທຳງານຢູ່ປະເທດນີ້ ຢາກທຳມາຫາກິນຢູ່ໃນປະເທດນີ້ ມັນຜິດດ້ວຍເຫລອທຸກຄົນ? ນີ້ນະ ຜົມຖາມຄົນລາວນະ ຄົນລາວເຮົາວ່າມັນຜິດບໍ່ພີ່ນ້ອງ? ສຳລັບຂ້ອຍແລ້ວ ຂ້ອຍວ່າມັນບໍ່ຜິດໃດ໋. ເຮົາເຮັດວຽກຢູ່ປະເທດໄທ ເຮົາກໍມີເງິນໃຊ້ເນາະ ເພາະວ່າຄົນເຮົານະ ບໍ່ມີໃຜດອກຢາກກິນເກືອນະ ທຸກຄົນກໍຢາກມີອະນາຄົດຂອງຕົວເອງທັງນັ້ນແຫຼະພີ່ນ້ອງເອີຍ. ແມ່ນບໍ່ພີ່ນ້ອງ ທີ່ບ່າວວິນເວົ້າອອກມາ? ຖ້າຫາກວ່າບ່າວວິນເວົ້າຫຍັງຜິດໄປເນາະ ບ່າວວິນກໍຕ້ອງກາບຂໍໂທດຫຼາຍໆຄົນເດີ ຜູ້ໃຫຍ່ໃຈດີ ຫຼືວ່າຢູ່ທາງລາວ ແລະ ທາງໄທເນາະ. ບ່າວວິນເອງກໍເວົ້າໄປຕາມຄວາມຈິງເນາະ ຄົນລາວເຮົາຫຼາຍໆຄົນກໍມາເຮັດວຽກໃນປະເທດໄທເນາະ ບາງຄົນກໍຢູ່ 10 ປີ 20 ປີ ບາງຄົນກໍຢູ່ຈົນແກ່ຈົນເຖົ້າ ຈົນໄດ້ລູກໄດ້ຫຼານຢູ່ປະເທດໄທ ຢູ່ເມືອງໄທ ກໍທຳມາຫາກິນຢູ່ໃນເມືອງໄທ ແຜ່ນດິນໄທ ຈົນລ່ຳລວຍ ຈົນໄດ້ລົດໄດ້ລາງ ໄດ້ທຸກສິ່ງທຸກຢ່າງໄປອີ່ຫຼີ ກໍເລີຍເຮັດໃຫ້ຄົນລາວເຮົານີ້ຮັກເມືອງໄທ ແລ້ວກໍຜູກພັນກັບເມືອງໄທ ແລ້ວກໍຮັກພີ່ນ້ອງຄົນໄທ ແລ້ວກໍຄົນໄທເຂົາກໍຮັກແຮງງານຄົນລາວນະຄັບ. ອັນນີ້ຜົມຕ້ອງກາບຂອບຄຸນນະຄັບ ຂອບຄຸນປະເທດໄທມາກໆນະຄັບ ທີ່ເມດຕາແຮງງານຫຼາຍໆຊີວິດນະຄັບ ທີ່ເປີດໂອກາດ ເປີດຄວາມຝັນ ຫຼືວ່າເປີດເສັ້ນທາງໃຫ້ເຂົາມອງເຫັນອະນາຄົດນະຄັບ. ຂອບຄຸນມາກໆນະຄັບ ເພາະວ່າບາງຄົນເນີ້ຍ ທຸກຄົນເຊື່ອໄໝ ຄົນລາວນະ ທຳງານຢູ່ປະເທດລາວເນີ້ຍ ບາງຄົນນະຄັບ ອອກມາໂວຍວາຍເລີຍນະຄັບ ບອກວ່າທຳງານມາກີ່ປີແລ້ວ 7-8 ປີຢູ່ໃນປະເທດລາວ ໄມ່ມີອະໄລເປັນຂອງຕົວເອງເລີຍນະຄັບ ເພາະວ່າເງິນເດືອນມັນລາຄາຖືກມາກ ຄ່າແຮງມັນຖືກມາກຢູ່ລາວອະ. ພໍມາທຳງານຢູ່ປະເທດໄທນະ 1 ເດືອນເນີ້ຍໄດ້ 10,000 ກວ່າບາດນະທຸກຄົນ. ທຸກຄົນລອງຄິດດູໃຫ້ດີນະຄັບ. ທຸກຄົນເຮົາອະຕ້ອງເລືອກອະນາຄົດຂອງຕົວເອງຢູ່ແລ້ວ. ກໍໂອເຄນະຄັບທຸກຄົນ ຄລິບນີ້ກໍທຸກຄົນຄິດເຫັນຍັງໄງກໍເມັ້ນເຂົ້າມາເນາະ. ສຳລັບຄລິບສຽງຂອງສາວລາວເນາະ ຂໍຕາຍໃນແຜ່ນດິນໄທ ໄມ່ຍອມກັບບ້ານນະຄັບ ໄມ່ຍອມກັບບ້ານເກີດຂອງຕົວເອງນະຄັບ ຂໍທຳມາຫາກິນຢູ່ໃນປະເທດໄທນີ້ແຫຼະນະຄັບພີ່ນ້ອງ. ເພາະວ່າປະເທດໄທສະດວກໝົດທຸກຢ່າງ ຈະເດີນໄປໃນມາໃນກໍສຳບາຍນະພີ່ນ້ອງນະ. ຂອບຄຸນປະເທດໄທ ແລະ ຂອບຄຸນຄົນລາວເນາະ ທີ່ຄອຍຮັບຊົມຊ່ອງວິນບ່າວລາວ ແລ້ວກະຝາກທຸກຄົນກົດໄລ ກົດແຊ ກົດຕິດຕາມ ກົດກະດິ່ງເປັນການແຈ້ງເຕືອນແດ່ເດີພີ່ນ້ອງເດີ. ສຳບາຍດີ ແລະ ສະຫວັດດີຄັບ.